སངས་རྒྱས་བསྟན་པ་ངོ་མ་འཛིན་མཁན་ཅིག་ཡིན་པ་ཡིན་ན་ནི་སངས་རྒྱས་ཆོས་ལ་སློབ་སྦྱོང་ཅོ་དགོས་ས་ནོག་ང་ལ། ངས་དྲང་པོ་བཤད་དེ་ན་ལ་དྲང་པོ་དྲང་རྐྱང་ཞུས་ཏེ་དེ་ནི་ཙམ་ཞིག་གིས་དེ་ནི་འགྱོད་པ་དེ་ནི་སངས་རྒྱས་ཀྱི་ཆོས་ལ་སློབ་སྦྱོང་ཅོ་ཅེས་པོ་དེ་ནི་ཧ་གོ་བ་ཡོད་པ་ཡིན་ན་དེ་ནི་དེ་མི་ཁྱེར་རེ་སག་སིས་དང་དེ་མི་ལ་དེ་ནི་བདེན་པའི་རང་ད་ང་དང་མི་ཡིན་ན་མི་ཚེ་དེ་ནི་དོན་དང་ལྡན་པ་དང་མི་གོ་ཆོད་པའི་སོང་སོང་ནོག་ང་ལ། དེ་མེན་ན་དེ་ནི་ང་དང་དྲང་པོ་བཤད་པ་ཡིན་ན་དེ་འདྲ་ནོག་ཧ་ལ། དེ་ནི་སྨོན་ལམ་གྱི་རྒྱབ་ཅེས་དང་ཚང་མས་རྒྱབ་པ་ནོག། དེ་ནི་སྨོན་ལམ་མ་རྒྱབ་མཁན་ནི་སེམས་ཅན་སུ་མེད་ཀྱག་ཧ་ལ། སྨོན་ལམ་རྒྱབ་མཁན་དེ་ནི་རྩེ་བུ་ཚིག་ནས་བཏང་སྟེ་གནམ་མི་ཆ་ཚུགས་པ་སྨོན་ལམ་རྒྱབ་པ་ནོག་ང་། དེ་ནི་སྨོན་ལམ་རྒྱབ་ཅེས་ལ་ཅི་དེ་ནི་ཚང་མ་ལོག་སེ་སྐྱིད་པོ་དགོས་མཁན་རྐྱང་རྐྱང་ནོག། སྡུག་པོ་མི་དགོས་མཁན་རྐྱང་རྐྱང་ནོག། ཚང་མས་སྐྱིད་པོ་ཡོང་ཞིག་བསམ་སེ་སྨོན་ལམ་རྒྱབ་པ་ནོག། སྡུག་པོ་མ་འོང་ཞིག་བསམ་སེ་སྨོན་ལམ་རྒྱབ་པ་ནོག། སྡུག་པོ་དགོས་ཤིག་ཟེར་མཁན་སེམས་ཅན་སུ་ཅི་མེད་ཀྱག། དེ་ནི་སྨོན་ལམ་རྒྱབ་ཅེས་ལ་ཧང་སང་ཅ་ཅང་གང་ཧན་ཐོར་ཤ་ཞིག་ཅང་མེད་དེ་ནོག་ང་ལ། གཙོ་བོ་དེ་ནི་སངས་རྒྱས་ཀྱི་བསྟན་པ་འཛིན་ཟེར་མཁན་པོ་སངས་རྒྱས་བཅོམ་ལྡན་འདས་ཁོ་རང་ཡིན། དེ་ནི་གསུང་མཁན་ཚོ་ལ་དེ་ནི་ང་དང་ལུང་སྡེ་སྣོད་གསུམ་ལ་འཆད་ཉན་མ་བཅོས་པ་ཡིན་ན་དེ་ནི་སངས་རྒྱས་བསྟན་པ་འཛིན་ཟེར་མ་ནོག། ཏོ་དེ་ནི་ང་དང་སངས་རྒྱས་བསྟན་པ་དེ་ནི་ཞབས་ཕྱི་ཞུས་ཟེར་ནོག་ཟེར་ན་ཏོ་དཀགས་པོ་ནོག་ང་ལ། ཡིན་ནོག་ཟེར་མ་དཀགས་པོ་ཡིན་ནོག། ཏོ་སོང་པ་ཟེར་ནས་དེ་ནི་རྒྱལ་བ་ཡིད་བཞིན་ནོར་བུས་ཡང་ནས་ཡང་དུ་གསུང་ཅེས། དགུང་ལོ་དེ་ནི་ང་དང་90ཚུགས་པ་དེ་ནི་ང་དང་ད་སངས་རྒྱས་བསྟན་པ་ལ་དེ་ནི་ཉེ་ན་བཀའ་སློབ་ཅིག་ག་ཟུག་ཞིག་ཉོན་ན་ང་ལ། ག་ཟུག་ཅིག་དེ་ནི་རྒྱལ་བ་རིན་པོ་ཆེ་བཀའ་སློབ་ཅིག་ཉོན། ཨ་ལ་ག་ཟུག་ཅིག་གསུང་ཆོས་ཉོན། དེ་ནི་སངས་རྒྱས་བསྟན་པ་ལ་དེ་ནི་སློབ་སྦྱོང་ཅོ་དགོས་ས་ནོག་རྐྱང་རྐྱང་མོལ་འདུག་མ་གཏོགས། དེ་ནི་སངས་རྒྱས་བསྟན་པ་བོ་དེ་ནི་ང་དང་དེ་སྐོར་ལ་སྐུ་གསུང་ཐུགས་རྟེན་བཞེངས། དེ་སྐོར་ལ་དེ་ནི་ཕྱག་སྦྱོང་སྐོར་སྦྱོང་བཅོས། དེ་སྐོར་ལ་དེ་ནི།